Brand Street တဘူးက California Pro နဲ့ပေါင်းဆက်ထားပြီးအမြင်တဲ့မြင်မသာပေါ်ရင်တော့ One Man ကိုတန်းမှလှပပြရပေါ့ပြီးတော့အသားအယူကြီးနေကြီးလေ Brand Street တညရင်တောက်လိုက်คิดว่า you have to see it คิดว่าอย่างแรกที่จะได้ก็คือน่าจะเป็นความสนุกสนานนะฮะตื่นเต้นแล้วก็ถ้าเกิดดูละเอียดหน่อยหรือว่าดูรอบที่สองเนี่ยจะได้รู้สึกความรักของแม่กับลูกเนี่ยซึ่งเป็นสิ่งที่ยิ่งใหญ่ที่สุดบนโลกใบนี้我们总经理咯，认可我嘞，叫老婆也说的也不美嘞，咱们对对小小姐妹，不要面子，你要看我太姐妹所以，没话耶，阿妹都要也没到，你要来就来。Kit is very good in this film นะ คือเรื่องเนี้ย คิดแบบไปอีกเลเวลหนึ่งเลยนะฮะแล้วก็คิดว่าคือจากที่ทำสกรีนเทสที่เมืองไทยเนี่ยคือทุกคนแบบชอบการแสดงของคิดมากแล้วก็ขอให้คิดลุยโคลนลงน้ำเนี่ยไม่เคยมีปัญหาเลยทำเองหมดว่าเก่งๆโอ้แล้วอ่ะมีจีแท้ตัวใครกินช้องแล้วซิงอ่ะอกုံลงเลิกเลยวะกูได้อกုံลงเลิกไปแล้วยังต่อเลยเดี๋ยวมาเจอเรามีมาวิดีโอนี้เนี่ยมันมีอยู่ในเนี่ยกินเนี่ยมันจะตาได้ธีรอ๋อโอเคเนี่ยก็ไอ้ตัวนี้อ้าวคันดีท่าได้ลูกเนี่ยดีไปตาบ่อยากกูยิตะไถ่ๆเนี่ยสร้างเนี่ยอะกูสวยตะยวยงๆเนาะเนาะดีสักก็คิดคุณน่ะပြောแกดูเว้ยปฐมาอู้ซงနိုင်ငံเจ้าไรเตอร์ย้ายได้ကေဘွားမှာပထမအဆုံးတရေကပေါ့ဟုတ်ပြပထမအဆုံးနေများတယ်အာကိုနိုင်ရောကိုတောင်ရောဒီကားမှာပထမအဆုံးဆုံးတယ်နောက်ပြီးတော့အာဒီကားကလည်းကိအမေနေနဲ့တခြားဇကားတွေမှာဒီလိုမျိုးအမေဇယုတ်မျိုးတိတ်မဆောင်ဘူးအဲ့တော့ဒါကပထမအဆုံးပဲပေါ့နော်ဟုတ်ဒီနေ့အခါကတော့ညီမတို့လည်းကြည့်ပြင်းတော့ဒီမှာပေါ့နော်အဲ့မှာလည်းသက်ဆွဆံပြားတကယ်ကိုရေနစ်တဲ့အခန်းတိတ်ဆောင်တဲ့အချိန်မှာတကယ်လည်းရေနစ်တယ်လို့ဖြစ်ခဲ့တယ်ပေါ့နော်အာဟုတ်ကဲ့အဲတွေ့ကြုံကတော့ပထမဆုံးအတွေ့အကြုံပေါ့ underwater မှာရိုက်တာဟုတ်အမေကိုရမ်းချက်တဲ့သမီးတယောက်ဆိုဇကားမရိုက်ခင်ရယ်တကယ်ကိုလုံးဝမလုပ်ဘူးအမေတယောက်လုံးပဲစိတ်သွင်းလိုက်တယ်နောက်တစ်ခုကလည်းကိုသမီးလေးလုံးတဲ့ဖြစ်တည်းရလဲအရန်တော်ပြီးရမ်း smart ဖြစ်တယ်ရမ်းချစ်ဖို့ကောင်းတဲ့ကလေးလေးဆိုတော့သူကအထူးသဖြင့်သူနဲ့နေတဲ့အချိန်တိုင်းမှုခဲ့ကြလဲမလို့သူချစ်ပြီးတော့အဲ့လိုမျိုးပေါ့နော်တာမီကိုသမီးလေးလို့ဖြစ်နေတာပေါ့ဟုတ်ကလေးလေးစာရင်းပြတည်လာတယ်ပေါ့ဒီအင်ကြီးကိုစမိတယ်ကလေးကကျွန်တော်စိတ်ကပါစိတ်လုံးစားတယ်